पड़गला बिस्कुटा एटा गली पड़ा तले एटा नियो कौन मूषा खाई देछि खंडिया खंडिया हो जाइए ठंडा कर देवी पानी सीझे देवी घाटी आनी जा बापा तू पापा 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 बाँकीटा सकाल कौन फड़कुची के जानी मोर साइकल ताले जाके आने फारी आनी साइकल ए खाइबनी बिस्कुट पके एटा इे नियो कुकर कौन कर सीटी मारिक चाह कर देख मस्त लगे पूरा सीझीज अदा टे पकईदेबू हाँ सीटी मारदेबू सब जिन देना ढकेदेबू गोटे सीटे तो चाह नघा हो माँ कहते माँ डाकी दौर ना गल ए मियाओ तले बसईदेवी कि झील को तले बसईदेवी एटा पड़गला था फिंगिदेबा पोक खाईदे धनिया पतर जड़े दौला मत 10 टकर फास्ट कहला 5 टकर एत नियो 10 टकर आउ एत निब मुझे नेबिनी मुझे जा धनिया पतर कौन कर धनिया मंजी आनिले लगेदेवा आमर घर जो ये दरकार खाया धनिया मंजी अणा जीव बाड़ी रे लगा जीव देख केते खेलना अच्छी मो झीवर गाड़ी रे नांगुलूर गाड़ी रे केते खेलना एमती बुलेब घिरी घिरी सियाड़े हु अच्छी सियाड़े नहीं सियाड़े हु अच्छी कोटा सुजीर एटा ही करे पछ करे पड़ी पानी झीवर गरम पानी उल्ले दे टिके फुटा पानी अंबानी अंबानी ना कौन किए लिखी
ଅମୁକେଇ ପତ୍ର ଅମୁକେଇ ପତ୍ର କିଏ ମିସେସ୍ ଗୌରୀ ପାତ୍ର ଅମୁକେଇ ପତ୍ର ନା ମିସେସ୍ ଗୌରୀ ପାତ୍ର ଅମୁକେଇ ପତ୍ର ଧନରୁ ଚାକର ମାଟି ପାଣି ଫୁଟ କରିବା ଗ୍ୟାସ୍ ତ ବଢ଼ି କ'ଣ ତାର ଚଲେଇଛି ଗୋଟେ ସଂସ୍ଥା ହଉ ଓହ୍ଲେଇ ଦେଉଛି ର ତଳକୁ ଓହ୍ଲେଇ ଦେଉଛି ମୁରି ତଳକୁ ଆସ ଏଠି ବସି ଖଟ ଉପରେ ବସିବା ଖଟ ଉପରକୁ ଚାଲ ଏଇଠି ଏଇଠି ଆମର ବୋଉ କ'ଣ କରୁଛନ୍ତି ଦେଖିବା ବସିକି ହଁ ସେ ସେଇଠି ଯିବ ଓହ୍ଲେଇ ଦେବି ତଳେ ଘାଣ୍ଟିବ ସବୁ ବସି ହଁ ମା ଝିଅର ମିଳନ କି ଖୁସି ଚାଲି ନା ଆମେ ଛୁଆଟା ଏଇନା ଫେରଚା ଗୁଡ଼ ହବ ଆମର ତ କାହା ବଂଶର ଫେରଚା ଗୁଡ଼ ନାହିଁ ତା ଫେରଚା ଗୁଡ଼ ହବ ସେ ଚିମିଟାଟାରେ ଚିମିଟି ଏଇ ଚିମିଟାଟାରେ ଚାପି ହେଇଥିଲା ମୁତୁରି ପ୍ୟାଣ୍ଟଟା ପିନ୍ଧେଇ ଦେଲୁନି ମୁତୁରିକି ଫୁଟି ତ ନାହିଁ ଆଉ ପିଇ ଦେଇଥାନ୍ତି କ'ଣଟା କରିବି ବିଲ୍ଡିଂ କି ସପନ ଏତେ ସପନ ନାହିଁ ଆଜି ଜନ୍ମଦିନ କେକ୍ ଆଣି ଆମେ କହିଲି ଆମ ଆନିଭର୍ସରୀ ଗୋଟେ କେକ୍ ଆଣିନି ଆଣିବା ତ କେକ୍ କେତେ ଫୁଟିଲା ଦେଲେ ବାସନ ଆଉ ସିଝା ପାଣି ବାହାର କରିଦେ ଛୋଟଟା ନା ବଡ଼ଟାରେ ଆଟା ପଶିବ ନା ସେଠି କଚୁଲା ଦେଇ ବାହାର କରିବି ପୁରା ଗବୁ ଏଇଟା ହେଲା ନଙ୍ଗଳର ସିଝା ପାଣି ଚାମଚଟାକୁ ଚାଟୁଛି ଏତିକି ତା ବୋତଲ ଫୁଲ ହେଇଯିବ ତଳେ ରଖ ଉପରେ ରଖନି କୋଉଠି ଯାହା ପଡ଼ିବ ଚାରିଆଡ଼େ ହବ ତାପରେ ହବ ଚାହା ଏ ତ ଫୁଟି ସାରିଲାଣି ଆଉ କ'ଣ କୁକର ସିଟି ମାରିବୁ ପଡ଼ିଗଲା ଅଦା ଚିଞ୍ଜର ଆଉ ତାପରେ ପଡ଼ିଗଲା ସୁଗାର ଯୋଉଟାକି ଓଡ଼ିଆରେ କୁହନ୍ତି ଚିନି ବୁଝେଇ କହିବୁ ନା ଆଉ ଏ ଭଗବାନ ହଁ ଚାହା ପତି ଗୁଡ଼ା ପକେଇଦେଲା ଝିଅ ଆମର ହେଲା ଏଇଠି ପଡ଼ିଲେ ସବୁ ହବ ତାପରେ ଲୁଣ ତାପରେ ରେଡ଼ି ହେଇଯିବ ନାଲି ଚାହା ଓଡ଼ିଶାର ଘରେ ଘରେ ଫେମସ୍ ନାଲିଆ ଚାହା
ନା କେଚି ଦଉଛୁ ତା ମୁଣ୍ଡରେ କଣ ପାଇଁ ଦିଆ କରୁନି କୋଣଟା କିଏ ବଜେଇଲୁ ହେଲା ଏଇ ହାତଟା କୋଣଟା ହେଲା କିଏ ଅଣ୍ଟା ହେଲା କିଲୋ ମା କିଏ ଅଣ୍ଟା ହେଲା ସିଏ ବସିଛି କୁଆଡେ କିଏ ଖୁଇ କାଢିଲେ ମୁଁ କିଆଁ କରିବି ବୋଲି ତୁ ତାକୁ କେଚି ଦଉଛୁ ସେ ଦେଖ ଚାମଚାରେ ନିଜେ ନିଜେ ଖାଉଛି କହୁଛି ମତେ ବୋଉ ଖୁଏଇଦିଏ ଆଜି କଣ ଖୁଅଉନି ଏଇଠି ତ ସବୁ ଜିନିଷରା ଅଛି ଚାମଚାରେ ଆଉ ବିସ୍କୁଟଟା ତ ମୋ ଝିଅର ଏକୁଟିଆ ଆଉ ଗୁଣ୍ଡ କରିଦେଲେ ଆଉ ବିସ୍କୁଟ ଛିନଛତର ଓଡ଼ିଶା ହେଇଗଲା ଚାହା ହଁ ପାଣି ପିଇବ ପାଣି ଟିକେ ଦେ ପିଇବି ଗ୍ଲାସ ଗ୍ଲାସଟା ଏଠି ପଶିବନି ପଶିବ ପଶିବନି ଦେଖିଆ ପଶୁଛି କି ନାହିଁ ଆକୁ ବାହାର କରିବ କେମିତି ଓଃ, କେତେ ଷ୍ଟାଇଲ ଆଉ କେତେ ବୁଦ୍ଧି ନା ଏଇ ହେଟା ନାହିଁ ଏଇ ଏଇ ଯିଆଡ଼େ ମୁଁ ଟିକେ ପିଇବି ନା ନାହିଁ ଏଇଟା ନିଆ ଦଉଛି ନାହିଁ ତ ମତେ ଟିକେ ଗରମ କରିବ ଆଉ କିଛି କରିବାର ନାହିଁ ନେଇଛି ଭିତରକୁ ନେଇକି ରଖିଦେବା ନେଙ୍ଗଳ ଅଛି ଛେଁ କରିବ ନହେଲେ ଛେଁ ଏଠି ତ ମଞ୍ଜି ବୁଣି ଦେଇଛି ଚାହା ପତି ଗୁଡ଼ା ଚାହା ପତି ମଞ୍ଜି ବୁଣା ହେଇଛି ପୁରା ଏବେ ଖିଆଯିବ ଚାହା ଆଉ ବିସ୍କୁଟ ଏଟା କଣଟା କିଲୋ ଛି ଛି ମାଚିସଟା ଚାମଚଟା ତା ଥଣ୍ଡା ହେଇନି ଖାଇବା ପୁରା ଖୋଇଦେବୁ ଏକାଥରେ ଆଉ ଖାଇଦେବ ତେରେ ଝାଡ଼ୁ ମାରି ଦେଇକି ବନ୍ଦ ଅଛି ସେ ଚାହା ପତି ଜରିଟା ଆହା ତାପରେ ଛଣା ଗଲା ଦେଖିଆ କେମିତି ଲାଗୁଛି ଟେଷ୍ଟ କରିବା ଟିକେ ଟେଷ୍ଟ କରିବା ସେଇ ମୋ ବିସ୍କୁଟ ପକେଇଦେ ଚାହା ପତିରେ ଯେଉଁ ଚିନି ଚାହାରେ ହଁ ଥାଉ ସେଇ ଦୁଇଟା ଥାଉ ତୋର ଖା ସବୁ ଗାଈ ନା ଏ ଗାଈ କାହାର ଆମର ଏ ଚାହାକୁ ଟେଷ୍ଟ କରାଯିବ କେମିତି ଲାଗୁଛି ଖଟା ନା ଲୁଣିଆ ना अच्छा टेस्ट किया डबारा खोला कौन रखी दब सब फिंकी दे दी कड़े घाटी थी जमीटा छाड़ी पड़ेबी लोक मैंने माछ मास कर वीडियो कर छाड़ दौरान आमर चाहा कौन करिया गरीब लोक नालिया चाहा बिस्कुट आ भंगा घर भंगा छात नेंगली छुआ मत कहीदेले
सॉइल ला मैंने दबी तो बिस्कुट दुईटा बिस्कुट तो चाहरा भिड़ देला हमर सबू मजा भी हो आउ अछि दउनु ठीक है चारा भिड़ देला सब बिस्कुट राको बिस्कुट टा गोटे एंती जिनिस तो जेड़े बड़ जगह रखियो से सेड़े बड़ फुली जीव गरम तो थियो हां सेड़े बड़ फुली जीव से चा पी के टाकल मारे किलो तुम्हारे टाइम ता पड़िला सीधा आइकी थिला अडुआ नागुथला नो कि हां ना सीधा आइथिला अडुआ नागुथला इनके मुंडटा तार बाजियो जदी सेनकी कि ना काथरे मजा भारी जीव छी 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 पाटिरा पुरुला दांते काटी काटा नाटा कोन येटा माछी काटीटा खाली राखी की खाली चिड़ी जाउची निया है जाउची कुकरा ततीची कुकरा गला से आड़े से मो कते घंटा लड़ी धरो ताको आड़े जाओ से निपियो ता खोई दउनी खाउची तो खुआई देबी ना ताको खुआई देबी तो खाइबा ना हबो